ພາທ່ານຜູ້ຊົມມາເບິ່ງເພິ່ນຕໍ່ທໍ່ ທ່ານຜູ້ຊົມ ຕໍ່ທໍ່ເຂົ້າຖັງນ້ຳ ຕໍ່ເຂົ້າຖັງນ້ຳ ທ່ານຜູ້ຊົມ. ນີ້ກຳລັງຕໍ່ວາວຢູ່ ວາວຊົນລະປະທານລະບົບທໍ່ນີ້ກຳລັງຕໍ່ວາວ ມີວາວເຂົ້າ ມີທໍ່ເຂົ້າກັບທໍ່ອອກ ທໍ່ເຂົ້າທໍ່ໜຶ່ງ ອອກສອງທໍ່ ອອກສອງໝ່ອງ ອອກສອງໝ່ອງ ທ່ານຜູ້ຊົມ. ວາວໜຶ່ງປ່ອຍລົງຫ້ວຍ ວາວໜຶ່ງປ່ອຍໃສ່ທົ່ງນາ ວາວໜຶ່ງປ່ອຍໃສ່ທົ່ງນາ. ຊິພາທ່ານຜູ້ຊົມເຫັນ ກຳລັງແມັກໂຄກຳລັງ ນີ້ຊ່າງເພິ່ນກຳລັງນັ້ນ ທ່ານຜູ້ຊົມ. ພຸ້ນເພິ່ນກະ ແມັກໂຄຄັນພຸ້ນເພິ່ນກະຖົມທໍ່ພຸ້ນ ຍົກຝັງທໍ່ ຍົກຝັງທໍ່ຢູ່ ໂກຍທໍ່ມາໃສ່ໂຕນີ້ລະ ທ່ານຜູ້ຊົມ. ນີ້ ມາໃສ່ແທ່ງ ມາໃສ່ແທ່ງຢູ່ທາງຫຼັງນີ້ລະ ນີ້ ມາໃສ່ຖັງພັກນ້ຳຢູ່ທາງຫຼັງນີ້ລະ. ນີ້ລະ ໝ່ອງເພິ່ນຊິຕໍ່ຂຶ້ນໄປທາງດ້ານນີ້ລະ ໝ່ອງເພິ່ນຊິຕໍ່ໃສ່ ສູບນ້ຳໃສ່ແທ່ງນີ້ລະ ທາງດ້ານ ທາງດ້ານ ທາງດ້ານກະມີຢູ່ຫ້າທ່ອນ ໜຶ່ງ ສອງ ສາມ ສີ່ ຫ້າ ຫ້າທ່ອນເຄິ່ງ ທ່ານຜູ້ຊົມ ມີຢູ່ຫ້າທ່ອນເຄິ່ງ ມີຢູ່ຫ້າທ່ອນເຄິ່ງ. ນີ້ເປັນແທ່ງ ເປັນບໍ່ພັກນ້ຳ ບໍ່ພັກນ້ຳໂຕນີ້ຢູ່ນາແມ່ໃຫຍ່ຈິນດາ ແມ່ໃຫຍ່ຈິນດາ ດາສິງ ທ່ານຜູ້ຊົມ ລາວບໍລິຈາກທີ່ໃຫ້. ມື້ໃດຊິໄປພາໄປສຳພາດ ຊິໄປສຳພາດແມ່ໃຫຍ່ຈິນດາດອກ. ມື້ໃດວ່າງໆ ຊິພາໄປສຳພາດແມ່ໃຫຍ່ຈິນດາ ເປັນໜ້າຕາຈັ່ງໃດ ຄື ຜູ້ລາງຄົນອາດຊິ ໂອ້ ຄືລາວຄືກ້າບໍລິຈາກທີ່ແທ້ ທີ່ນາຈັ່ງຫຼາຍ ບໍ່ແມ່ນໜ້ອຍໆ ວ່າຊັ້ນວ່າ. ລາວບໍລິຈາກທີ່ຈັ່ງໃດ FC ຢາກເຫັນໜ້າ ແຕ່ວ່າລາວອາຍຸຫຼາຍແລ້ວລະ ທ່ານຜູ້ຊົມ ອາຍຸຫຼາຍແລ້ວ. ລາວເຮັດໃຫ້ລູກໃຫ້ເຕົ້າ ໃຫ້ລູກເຕົ້າເພິ່ນມີນ້ຳໃຊ້ ນ້ຳຫຍັງໃຊ້ ນ້ຳໃຊ້ນ້ຳສອຍ ໃສ່ໄຮ່ໃສ່ນາ. ນີ້ກະກຳລັງຕໍ່ທໍ່ ກຳລັງເຮັດ ທ່ານຜູ້ຊົມ. ນີ້ກະມາບັນຍາກາດມື້ນີ້ຍາມມື້ແລງເດີ ຍາມມື້ແລງ ຄ່ຳໆ 4 ໂມງແລງ 4 ໂມງແລງ ພາພີ່ນ້ອງມານີ້ລະ ມາຣີວິວ ຕິດຕາມການເຮັດງານຂອງພວກຊ່າງ ເພິ່ນເຮັດຮອດຂັ້ນຕອນໃດ ແລ້ວກະມາຖ່າຍຄລິບໄວ້ ໄວ້ຊິລົງໃຫ້ FC ໄດ້ເບິ່ງ ທ່ານຜູ້ຊົມ. ບາງຄົນກໍບໍ່ຮູ້ຈັກວ່າຊົນລະປະທານລະບົບທໍ່ເພິ່ນເຮັດຈັ່ງໃດນໍ. ຊົນລະປະທານລະບົບທໍ່ ໜຶ່ງ ບໍ່ປ່ຽງທີ່ນາຫຼາຍ ບໍ່ຄືຄອງປູນ ຄອງປູນນີ້ປ່ຽງນາຫຼາຍ ຄອງປູນນີ້ປ່ຽງນາຫຼາຍ ແຕ່ວ່າອັນນີ້ເພິ່ນບໍ່ຄ່ອຍປ່ຽງນາ ເພິ່ນຝັງລົງດິນ ເຫັນບໍ່ທ່ານຜູ້ຊົມນີ້ ແມັກໂຄຈົກຢູ່ພຸ້ນ ແມັກໂຄຄັນນັ້ນຈົກຢູ່ ຝັງລົງດິນຕັ້ງ 1.50 ແມັດ.